ܐܝܐ ܨܘܪܬܐ ܕܒܝܬ ܬܢܘܪܐ ܝܠܗ. ܫܢܬܐ 1988. ܕܢܐ ܐܟܐ ܛܘܪ̈ܢܐ ܕܝܢ ܡܙܘܡܢܝ ܡܟܠܐ. ܐܢܐ ܗܕܡܐ ܙܘܥܐ ܬܡܐ ܝܗܘܐ، ܒܚܝܦܐ ܪܓܠܝܗܝ ܝܢܐ ܕܝܢ. ܐܚܢܢ، ܐܢܐ ܘܐܝܫܐ ܕܚܠܝ ܝܘܪܝܐ ܘܙܝܐ ܕܚܠܝ ܥܙܝܙ. ܟܘ ܕܘܢܝܐ ܩܡ ܡܕܥܪܚ ܠܗ ܡܢ حدود ܬܘܪܟܝܐ، ܨܠܐ ܠܢ ܠܙܘܡܐ ܩܡ ܣܠܡܚ ܠܗ. ܘܬܡܐ ܡܬܒܠܢ ܕܘܪܒܝܢ ܒܢܐ ܟܦܐ، قافلة، ܘܐܢܐ ܡܫܐ ܡܝܕܝ جيش، رتل جيش ܒܨܠܝܐ ܝܗܘܐ. ܬܡܐ ܠܐܟܐ ܒܚܙܝܐ ܝܘܚ ܠܗ. ܐܢܐ 33 ܫܢ̈ܐ ܡܩܕܡ ܕܝܗ ܗܘܐ. ܐܕܝܘܡ ܝܠܗ 23 ܒܝܪܚܐ ܕ4، 2021. ܐܘ ܕܝܢ ܒܣܩܐ ܒܐܝܐ ܨܘܪܬܐ ܕܒܝܬ ܬܢܘܪܐ، ܗܘ ܒܣܝܡܐ ܪܒܐ ܣܡܝ ܘܫܝܒܐ. ܩܡ ܡܣܩܝܢ ܠܐܟܐ، ܐܢܐ ܒܕܐ ܩܡ ܚܙܢܝ. ܐܚܬܘܢ ܟܠܘܟܘܢ ܗܘܝܬܘܢ ܒܣܝܡ̈ܐ، ܟܡܐ ܓܢܐ ܕܝܘ، ܟܠܘܟܘܢ ܒܣܡܐ ܓܢܝ، ܗܘܝܬܘܢ ܒܣܝܡ̈ܐ ܪܒܐ. ܐܬܝܢܐ ܠܢܐ ܐܟܐ ܛܘܪ̈ܢܐ ܕܝܢ، ܒܣ ܠܐ ܡܣܒܩ ܠܗ ܫܠܝܐ. ܠܐ، ܫܝܒܐ ܘܣܡܝ ܝܠܗ رئيس. رئيس. ܡܚܘܠܐ ܡܒܝܘܢܐ، ܐܢܐ ܐܟܐ ܛܘܪ̈ܢܐ ܕܝܢ ܝܠܗ ܗܐ. ܡܕܘܠܐ ܕܝܢ، ܘܐܢܐ ܐܟܐ ܒܣ ܠܐ ܝܠܗ ܦܠܐ ܩܡ سيارة ܠܐ ܡܣܒܩ ܠܗ ܫܠܝܐ. ܫܝܚ. ܫܝܒܐ، ܫܝܒܐ، ܫܘܡܢܐ. ܛܘܪ̈ܢܐ ܕܐܬܪܐ.